ကလျာဏ ဗုဒ္ဓဘာသာဝင် သူတော်စင်တို့၊ ယခုချိန်က စတင်၍ အရှင်သီဝလီ ဆယ်ဂါထာကို ရွတ်ဆိုပူဇော်မှာ ဖြစ်ပါတယ်။ အရှင်သီဝလီ ရဟန္တာမထေရမြတ်ကြီးဟာ ဘုန်းကံကြီးမားလှလှပ ပေါများတဲ့နေရာမှာ ဣသရေဘွဲ့ထူးကို ရရှိတော်မူထားတဲ့ ရဟန္တာမထေရမြတ်ကြီးတစ်ပါး ဖြစ်ပါတယ်။ ဒါကြောင့် ရှင်သီဝလီဂါထာတော်များကို ရွတ်ဆိုပူဇော်ကြသူ၊ နာကြားကြည်ညိုကြတဲ့ ပုဂ္ဂိုလ်တွေမှာ ဘုန်းကံကြီးမားလှလှပ ပေါများပြီးတော့ လူနတ်ဗြဟ္မာသတ္တဝါများက ချစ်ခင်စေနိုင်ကြောင်းကို ကျမ်းစာများမှာ ဖော်ပြထားတာ တွေ့ရပါတယ်။ ဒါကြောင့် ဘုန်းကံကြီးမားလှလှပ ပေါများ၍ လူနတ်များစွာ ချစ်ခင်ကြစေရန်အတွက် ရှင်သီဝလီ ဆယ်ဂါထာကို ရွတ်ဖတ်ပူဇော်မှာ ဖြစ်တဲ့အတွက် အားလုံးသော ကောင်းကျိုးလိုလား သူတော်စင်များတို့အနေနဲ့ ရှင်သီဝလီ ဆယ်ဂါထာကို ရိုသေစွာ နာကြားကြည်ညိုကြပါကုန်လော။ Tīvaleesa mahānāmaṃ sabbalābhaṃ bhavisati, therassa ānubhāvena sabbe hontu piyaṃ mama. မဟာနာမ ကြီးမြတ်သော အမည်ရှိတော်မူသော သီဝလိသာ ရှင်သီဝလိ ရဟန္တာမထေရမြတ်ကြီးသည်၊ သဗ္ဗလာဘံ အလုံးစုံသော လာဘ်ပူဇော် သက္ကာရမှန်သမျှကို၊ ဘဝိသတိ ဖြစ်စေတော်မူပါ၏။ ထေရနတ်တို့ ရှင်သီဝလိ ရဟန္တာမထေရမြတ်ကြီး၏ အာနုဘာဝေန တန်ခိုးတည်သော အာနုဘော်တော်ကြောင့်၊ သဗ္ဗေ အလုံးစုံသော လူနတ်ဗြဟ္မာသတ္တဝါတို့သည်၊ မမ အကျွန်ုပ်အား ပိယံ ပိယ မေတ္တာသက်ဝင် ချစ်ခင်ကြကုန်သည်၊ ဟောန္တု မုတ်ချမသွေ ဖြစ်ကြပါစေကုန်သတည်း။ Tīvalissa mahāvīro ye ye padantu maṃ piyaṃ, te te padantu paramaṃ janapadaṃ pūjayantu. သီဝလိသာ ရှင်သီဝလိ ရဟန္တာမထေရမြတ်ကြီးသည်၊ မဟာဝီရောဇာ ကြီးမြတ်သော ရဲရင့်ခြင်းလည်း ရှိတော်မူပါ၏။ တဿတု ရှင်သီဝလိ ရဟန္တာမထေရမြတ်ကြီး၏ တေဇေန ထက်မြတ်သေးသော တန်ခိုးအာနုဘော်တော်အားဖြင့်၊ ယေယေ အကြင်လူနတ်ဗြဟ္မာသတ္တဝါတို့သည် မံ အကျွန်ုပ်ကို ပိယံ ချစ်ချစ်ခင်ခင် ပသန္တု ရှုမြင်ကြပါစေကုန်သတည်း။ တေတေ ထိုထိုသော လူနတ်ဗြဟ္မာသတ္တဝါတို့သည် ပရမံ ထူးမြတ်လှစွာ ပသန္တု ရှုကြည့်ကြပါစေကုန်သတည်း။ ဇနပရံ ဇနပုဒ်သည် ဝါ ဇနပုဒ်နေသူများ ပုလူတို့သည် ပူဇယန္တု ပူဇော်လှကြပါစေကုန်သတည်း။ Tīvalissa mahāthero mamatīte ṭhapetvāna, jambudīpamaṇḍalena jayo mantadukkhavahā. မဟာထေရော ကြီးမြတ်သော မထေရတစ်ပါး ဖြစ်တော်မူသော သီဝလိသာ ရှင်သီဝလိ ရဟန္တာမထေရမြတ်ကြီးသည်၊ မမ ကျွန်ုပ်၏ တိသေ ဦးခေါင်းရတနာ မြတ်အင်္ဂါ၌ ဌာတု တည်ပါစေသတည်း။ ထပံ ဤသို့တည်နေတော်မူသောကြောင့် ဇမ္ဗူဒိပမန္တလေန ဇမ္ဗူဒိကျွန်းအဝန်းနှင့်အမျှ ဇယော အောင်ခြင်းဝေဖြာ အောင်မင်္ဂလာအပေါင်းသည် ဟောတု မုတ်ချမသွေ ဖြစ်ပါစေသတည်း။ မန္တ အောင်မြင်ကြောင်း မင်္ဂလာ မန္တန်တို့သည် Dukkhāvahaṃ ချမ်းသာကိုဆောင်ကြသည် hontu ဖြစ်ကြပါစေကုန်သတည်း။ Devalisa mahānāma indā devatā brahmakā manussā puriso itthi mahālābhaṃ bhavissati. Mahānāma ကြီးမြတ်သောအမည်နာမရှိတော်မူသော Devalisa ရှင်သီဝလီရဟန္တာမထေရ်မြတ်ကြီးသည် atthi ရှိတော်မူပါပေ၏။ Tattānubhāvena ထိုရှင်သီဝလီမထေရ်မြတ်ကြီး၏ တန်ခိုးတည်သောအာနုဘော်တော်ကြောင့် sahabrahmakā ဗြဟ္မာနှင့်တကွဖြစ်ကုန်သော indā devā သိကြားနတ်တို့သည်၎င်း၊ manussā puriso itthisa လူယောက်ျားလူမိန်းမတို့သည်၎င်း၊ mahālābhaṃ ကြီးစွာသောလာဘ်ပူဇော်သက္ကာရမှန်သမျှကို bhavissati ရကြသည်ဖြစ်ကြပါစေကုန်သတည်း။ Devalisa mahālābhaṃ nānādiṭṭhi varaṃ varaṃ idampi pūjitaṃ deti mahāsukhaṃ bhavissati. Devalisa ရှင်သီဝလီရဟန္တာမထေရ်မြတ်ကြီးသည် varaṃ တောင်းတအပ်မြတ်လှစွာသော mahālābhaṃ လာဘ်ပူဇော်သက္ကာရမှန်သမျှကို nānā အမျိုးမျိုးအားဖြင့် deti ပေးတတ်တော်မူပါပေ၏။ Varaṃ မြတ်လှစွာသော idampi pūjitaṃ ပူဇော်တော်မူအပ်သော ဝတ္ထုပစ္စည်းအမျိုးမျိုးကိုလည်း deti ပေးတော်မူတတ်ပါပေ၏။ Tena ထိုရှင်သီဝလီရဟန္တာမထေရ်မြတ်ကြီး၏ ထက်မြတ်သေးသောဘုန်းအာနုဘော်တော်ကြောင့် mahāsukhaṃ ကြီးမြတ်သောချမ်းသာမှုမှန်သမျှသည် bhavissati မုတ်ချမသွေဖြစ်ပါစေသတည်း။ Vaṇṇaṃ narādiṭṭhi ānāmajjaṃ bhave bhave tvarukkhe rājādhitā sabbe koṭaṃ vinassantu. Bhante ထေးရှင်သီဝလီရဟန္တာရှင်မြတ်ကြီးဘုရား၊ တေအရှင်မြတ်ဘုရား၏ဝန်ထမ်းအရှင်တို့သည်၎င်း၊ Dantaṃ ယဉ်ကျေးသိမ်မွေ့တော်မူပုံသည်၎င်း၊ narādiṭṭhi လူတို့အားမရောင့်ရဲစေနိုင်ပါ။ Tava ထိုအရှင်မြတ်၏ရုက္ခေ ရုက္ခမှုအကြောင်း၌ rājādhitā ရုက္ခစိုးနတ်သမီးသည် rakkhatu စောင့်ရှောက်မှုမြဲပါစေသတည်း။ Sabbe ခပ်သိမ်းကုန်သောသတ္တဝါတို့သည် koṭaṃ အမျက်ဒေါသကို vinassantu ပယ်ဖြောက်နိုင်ကြပါစေကုန်သတည်း။ Majjhaṃ ကျွန်ုပ်၏အာဏာ အာဏာစက်သည်လည်း bhave ဖြစ်စေရာ၌ bhave မုတ်ချမသွေဖြစ်ပါစေသတည်း။ Devalisa mahālābhaṃ sabbalābhaṃ bhavissati. Therassa ānubhāvena sadā hotu piyaṃ mama. Devalisa ရှင်သီဝလီရဟန္တာမထေရ်မြတ်ကြီးသည် mahālābhaṃ ကြီးမြတ်သောလာဘ်လာဘရှိတော်မူပါပေ၏။ Mama ကျွန်ုပ်အားလည်းပဲ sabbalābhaṃ ခပ်သိမ်းကုန်သောလာဘ်လာဘတို့သည် bhavissati ဖြစ်ပေါ်ပါစေသတည်း။ Therassa ထိုရှင်သီဝလီရဟန္တာမထေရ်မြတ်ကြီး၏ ānubhāvena ထက်မြတ်သေးသောတန်ခိုးအာနုဘော်တော်ကြောင့် sadā အခါခပ်သိမ်း mama အကျွန်ုပ်အား piyaṃ လူနတ်ဗြဟ္မာ သတ္တဝါဟု နတ်လူဗြဟ္မာပေါင်းများစွာတို့က ချစ်ခင်မြတ်နိုးအပ်သည် hotu မုတ်ချမသွေဖြစ်ပါစေသတည်း။ Devalisa mahāthero ye ye paṭhantu maṃ piyaṃ Te te padantu maṃ bhiyyaṃ saṇhābāraṃ pūjittanti. ဒေဝလီ ဆိုတာ ရှင်ဒေဝလီ ရဟန္တာမထေရမြတ်ကြီးသည် မဟာထေရော ကြီးမြတ်သော ထေရပါ ဖြစ်တော်မူပါပေ၏။ သဒ္ဓါ ထိုရှင်ဒေဝလီ ရဟန္တာမထေရမြတ်ကြီး၏ အာနုဘာဝေန တန်ခိုးတေဇော အာနုဘော်တော်ကြောင့် ယေ ယေ အကြင် လူနတ်ဗြဟ္မာ သတ္တဝါတို့သည် မံ အကျွန်ုပ်ကို ဘိယံ ချစ်မြတ်နိုးစွာ ပဒန္တု ဆိုကြည်ကြပါစေကုန်သတည်း။ တေ တေ ထိုလူနတ်ဗြဟ္မာသတ္တဝါတို့သည် မံ အကျွန်ုပ်ကို ဘိယံ နှစ်သက်မြတ်နိုးချစ်ခင်စွာ ပဒန္တု ကြည့်မြင်ကြပါစေကုန်သတည်း။ ဇနပါဒံ ဇနပုဏ္ဏီ ပြည်သူအပေါင်းတို့သည် ပူဇိတန္တု ပူဇော်ကြပါစေကုန်သတည်း။ ဒေဝလီ သမ္မာထေရော မမ တိ တိ ဌပေတွာန မန္တဒေသဇယော မန္တံ အဟံ ဝန္ဒာမိ သဗ္ဗဒါ။ မဟာထေရော မဟာထေရမြတ်တစ်ပါးဖြစ်တော်မူသော ဒေဝလီသာ ရှင်ဒေဝလီ ရဟန္တာမထေရမြတ်ကြီးသည် မေ မမ အကျွန်ုပ်၏ တိ တိ ဦးခေါင်းရတနာမြတ်အင်္ဂါ၌ ဓာတု ကောင်းစွာမထေရ တည်တံ့ကင်းဝတ်ပါစေသတည်း။ ဌပေတွာန ကောင်းစွာမထေရ တည်တံ့ကင်းဝတ်စံပယ်တော်မူပြီး၍ မန္တဒေသဇယော မန္တံ ထက်မြတ်သော မန္တံ အောင်အပ်သော မန္တံ ဂါထာမှန်သမျှကို ပေးတတ်သော တံ ထိုရှင်ဒေဝလီမထေရမြတ်ကြီးကို အဟံ အကျွန်ုပ်သည် သဗ္ဗဒါ နေ့နေ့ညည အမြဲမပြတ် ဝန္ဒာမိ လက်ချောင်းအင်္ဂလိမြောက်ကကြည့်၍ ကြည်လင်မနောသုံးပါးသော ပဏာမတို့ဖြင့် အမျှသုံးပါး ဘေးရန်ကွာဖို့ ကျန်းမာစေကြောင်း ဆုမွန်တောင်း၍ ဦးခေါင်းညွှန်ကြို လက်ဆုပ်မိုးကာ ရှိခိုးပါ၏ဘုရား။ ဒေဝလီသာ မဟာထေရော ဒေဝမနုဿပူဇိတော သော ရဟော ပစ္စယာဒိနံ မဟာလာဘံ ကရောတု မေ။ ဒေဝမနုဿပူဇိတော လူနတ်တို့သည် ပူဇော်အပ်သော ပစ္စယာဒိနံ ပစ္စည်းလေးပါး အစရှိသော ပူဇော်အထူးတို့ကို ရဟော ခံယူတော်မူထိုက်ပါသော သော ဒေဝလီ မဟာထေရော ရှင်ဒေဝလီ ရဟန္တာမထေရမြတ်ကြီးသည် မေ အကျွန်ုပ်အား မဟာလာဘံ လာဘ်လာဘပေါများခြင်းကို ကရောတု ကရုဏာ ရှေ့ထားမေတ္တာအားဖြင့် ကောင်းစွာမထေရ ပြုပါစေကုန်သတည်း။